ພື້ນບ້ານເກົ່າຮອຍແຕກແລ້ວ ຫຼືວ່າມີຕະໄຄນ້ຳມື່ນປານຊິຫົວສັກ, ເຊົາຄິດຊິຈ້າງຊ່າງແພງໆ ຫຼືວ່າທຸບຖິ້ມໄປເລີຍຄັບ. ຖ້າພີ່ນ້ອງຍັງບໍ່ຮູ້ຈັກໂຕນີ້, ນີ້ເລີຍຄັບ, ສີທາພື້ນອີປອກຊີຂອງແບຣນສະວິດເບວ. ຂອງດີ, ປ່ຽນພື້ນເກົ່າໆໃຫ້ກາຍເປັນພື້ນຫີນອ່ອນງາມໆ. ຄວາມສຸດຍອດຂອງເຂົາຄື ປັບລະດັບເອງອັດຕະໂນມັດ, ແຄ່ເທຊວດລົງໄປ, ສີກໍຊິໄຫຼລຽບນຽນກຣິບ, ບອກເລີຍວ່າບໍ່ເປັນກ້ອນຂີ້ຮ້າຍຄືຍີ່ຫໍ້ອື່ນເດີ້ຄັບ. ເລື່ອງຄວາມທົນທາຍາດນີ້ບອກເລີຍວ່າຢືນໜຶ່ງ, ແຂງແຮງຂຶ້ນ 10 ເທົ່າ, ແຖມກັນນ້ຳລະດັບ IPX10, ເອົາເຄື່ອງສີດນ້ຳແຮງດັນສູງອັດໃສ່ກໍບໍ່ລອກ, ຕະໄຄນ້ຳບໍ່ຈັບ ແລະ ທີ່ສຳຄັນກັນມື່ນໄດ້ດີຄັກເລີຍຄັບ. ເຮັດເອງໄດ້ງ່າຍໆ, ແມ່ບ້ານກໍສາມາດເຮັດເອງໄດ້, ບໍ່ຕ້ອງຈ້າງຊ່າງ, ແຄ່ລ້າງພື້ນໃຫ້ສະອາດ, ປະສົມສີ, ເທແລ້ວກໍປາດໃຫ້ທົ່ວ, ເອົາລູກກິ້ງກິ້ງໄລ່ຟອງອາກາດ ແລ້ວກໍຖິ້ມໄວ້ໃຫ້ແຫ້ງມື້ໜຶ່ງກໍຄືຈົບ. ກິ່ນບໍ່ເໝັນຂຸນ, ເປັນມິດກັບສິ່ງແວດລ້ອມ. ຜູ້ໃດຢາກໄດ້ພື້ນໃໝ່ໃນງົບປະຢັດ, ຕອນນີ້ເພິ່ນຈັດແຟລຊເຊລລົດໃຫ້ຄັກໆ 50%, ຖັງໃຫຍ່ 5 ກິໂລ ຄຸ້ມແຮງ. ຂອງໝົດໄວເດີ້ຄັບພີ່ນ້ອງ, ຟ້າວຈິ້ມຕະກ້າສີເຫຼືອງມຸມຊ້າຍລ່າງດຽວນີ້ໂລດຄັບ.